ኦሪት ዘዳግም ምዕራፍ 20። ወለእመ ወፃእከ ጸብአ ላዕለ ፀርከ ወርኢከ አፍራሰ ወመስተፅዕናነ ወሕዝበ ዘይበዝኀከ፣ ኢትፍራህ እምኔሆሙ፣ እስመ እግዚአብሔር አምላክከ ዘአውፅአከ እምድረ ግብፅ ምስሌከ ውእቱ። ወሶበ አኀዝከ ትትቃተል ይምጻእ ካህን ወይንግር ለሕዝብ ወይበሎሙ፦ ስማዕ እስራኤል፣ ናሁ ተሐውሩ አንትሙ ዮም ከመ ትቅትሉ ፀረክሙ፣ ወኢይደንግፅክሙ ልብክሙ ወኢትፍርሁ ወኢትትመምዑ ወኢትትገሐሡ እምቅድመ ገጾሙ፣ እስመ እግዚአብሔር አምላክክሙ የሐውር ፍጽመ ለክሙ ከመ ይቅትል ፀረክሙ ወለክሙሰ ያድኅነክሙ። ወለእመቦ ብእሲ ዘተከለ ዐጸደ ወይን ወኢተፈሥሐ ቦቱ ለይሑር ወይግባእ ውስተ ቤቱ ከመ ኢይሙት በውስተ ቀትል፣ ወካልእ ብእሲ ኢይትፈሣሕ ቦቱ። ወለእመቦ ብእሲ ዘፈሐረ ብእሲተ ወኢነሥኣ ለይሑር ወይግባእ ውስተ ቤቱ ከመ ኢይሙት በውስተ ቀትል፣ ወካልእ ብእሲ ኢይንሥኣ። ወይድግሙ ብሂሎቶሙ ጸሐፍት ለሕዝብ። ለእመቦ ብእሲ ፈራህ ለይግባእ ውስተ ቤቱ ከመ ኢያፍርህ ልበ ቢጹ ከማሁ። ወሶበ አኅለቁ ነጊሮቶሙ ጸሐፍት ለሕዝብ ይሢሙ መላእክተ ሠራዊት እምዐበይተ ሕዝቡ። ወሶበ ትቀርብ ውስተ ሀገር ከመ ትትቃተል ትጼውዖሙ በቃለ ሰላም። ወለእመ አውሥኡከ በቃለ ሰላም ወአርኀዉ ለከ ይኩኑከ ኵሉ ሕዝብ እለ ተረክቡ ውስቴታ እለ ያገብኡ ለከ ጸባሕተ ወምኵናኒከኒ ይኩኑከ። ወለእመሰ ኢያውሥኡከ ሰላመ ወገብሩ ጸብአ ምስሌከ ትነብር ላዕሌሃ ወያገብኣ እግዚአብሔር አምላክከ ውስተ እዴከ ወትቀትል ኵሎ ተባዕተ በቀትለ ሐጺን ዘእንበለ አንስት ወንዋይ ወኵሎ እንስሳ ወኵሎ ዘሀለወ ውስተ ሀገር ወኵሎ ጥሪቶሙ ትበረብር ለከ። ወብላዕ ኵሎ በርበረ ፀርከ ዘወሀበከ እግዚአብሔር አምላክከ። ወከመዝ ትገብር ኵሎ አህጉረ እለ ጥቀ ርሑቃነ እምኔከ ወኢኮኑ እምአህጉሪሆሙ ለእሉ አሕዛብ ዘይሁበከ እግዚአብሔር አምላክከ ምድሮሙ ከመ ትትዋረስ። ወኢታሕዩ ኵሎ ዘነፍስ አላ መርገመ ትረግምዎሙ ለኬጤዎን ወለአሞሬዎን ወለከናኔዎን ወለፌርዜዎን ወለኤዌዎን ወለኢያቡሴዎን ወለጌርጌሴዎን። ወከመ አዘዘከ እግዚአብሔር አምላክከ ከመ ኢይምሐሩከ ገቢረ ኵሉ ርኵሶሙ ወኵሎ ዘይገብሩ ለአማልክቲሆሙ ወትጌግዩ ቅድመ እግዚአብሔር አምላክክሙ። ወለእመ ገበርከ ውስተ ሀገር ብዙኃ መዋዕለ ከመ ትትቃተላ ወከመ ትንሥኣ ኢትግዝም ኦማ ወኢታውርድ ሐጺነ ላዕሌሁ አላ እምኔሁ ብላዕ። ቦኑ ሰብእ ውእቱ ኦመ ገዳም ከመ ይምጻእ ቅድሜከ ወይባእ ውስተ ቅጽርከ። ወባሕቱ ዕፀ ዘተአምር ከመ ኢይፈሪ ኪያሁ ትገዝም ወትመትር ወትነድቅ ሐጹረ ላዕለ ይእቲ ሀገር እንተ ትገብር ጸብአ ምስሌከ እስከ ታስተጋብእ።